ወንተ ተሮሽከ ለበን ዐንደበኸ ላርትክ ይረሪ ወራት ክመገኸ ቋሉ ዋሱት ዶም ወቅልት ኤረገኸ እንይሊኳ ድመል ኣኾ ክርኢተኸ ወራሕ መትት ኒኣደራ እኽርሑም ረሓመንታ ለቦም ባኹልት ጉድረ ኩሌ ኣኽርነዲን ይልለንታ። ጃርኒ መንፈሻትክት በርህድኖና ኪደኩንና ኩንድሮና ናውክ ኒል ዓይብርኑ ኒል ሽዩኒን ይነኽር ሰሚል መንደር ትራኽር። ሐንበስኒ ኩምልክንትኒ ኩኪን ሰሚላ ኸሰና ብሪል ክራኽኒ ኢነ ነብረ ግርጉኽሲ ንክነኽናይ ነትዓገበውሲ ብሕሊነ ሰናይ ንዓገብዲ ነቀተዲ ትሕሊነ ሞቕሊል ትውስግና ሸልት ኸርግሲና ውረድ ብልብዲ ሒልሳ ወርዲ ዲመ ዳይም ኩግን ኣሜን። ሰላመ ሻቲ ገብርኤል ንሽቂኽ። ወይነ ተደረ ማርያም ሕላን ስኸዲስ ሰላም ኩታኸኒ እንቱ ሰው ለድገ ወርስ ዓርኩም ኩከርስ ፍሬ የሱስ ድገ ወርስ ኣጉን ወማርያም ፋርሐ ፈርሐ ጃር ኩድግን ዳን ዲነ ክሮ ክዲትሊነ ሐራም ስብዕሊ ሮተርመታን እንከንሳ ፍቅረ የሱስ ክርስቶስ ስልሺ ወርታየ። ኣሜን። ወማርያም ሐራም ኣዳምር ሐራም ገትሐናን ስራር ኩልታየብ ናረሽ ይዊልና ሳቡር እኽርት ሳቡር እኽርት ሳቡር መንፈሻት ክዳኸንና ዲመ ዲመ ዳይም ዲሲ። ኣሜን። ወመንፈሻትክ በርዲልና ወመንፈሻትክ በርዲልና ወመንፈሻትክ በርዲልና። ኣሜን። እጀነማ ናትግ ውረህ ምደነኹን ወርክ ምደነኩማ እንኪን ተጋሻይ ግን ተድኩንያ ይሰልፈ ሐበር ስነግነ ዲቢል እንሻለ ክይደተር ኣኽይት እንተትኸንትን ገይድነ ምደና ኣልኮ ተጃብራ ይትነ ጃር ካቢንተት ይገስኸ በጀኽደውንተት እና ንኪር ኩንን ዕግሎትል ጂንስትያ እኽር መንግሱረው ሐበርናኹ ሐብሬሲ እመ ውረሰበት ደጋቢ ውረሰበት ጂንስትያ የሰና ወአኪ ሰሪር ብሽራት ልት ሉቃስ ርኽ ወንጌል ምዕራፍ ሌነት ልት ሺብ ለነተት እድይ ንኹለ መሺብ ለነታ ቋልነን ንርበኽር ቁረስ እዃርቲ ሸላቱ ትድር ትብልት ኢሉ እንጋሽር ልምሊ ኣካን ብንነድ ይምር ማለ ቁይሲሰኒል ገንጂስት ኢሉ ያኽ ቆልሲ ሲር ያኽ እን ኣካን ብንነዲን ያኽ እነይነ ወክድ ድኽር እነይነ ከው خصوصا ስዊድን ልምበው እርነም በናኽዲት ሻኺ ሶቃልያ ኣካን ብና ፋስሰ ኩከ ጓይደ ኩከ መካን ዋኑ ኩዳን ኣካን ገበንካ ኩኹር ኣካን ገበንካ ውረ እስረኹን ውረ ኸኣክረኹን ጓይደ ኩካ ጓይረክ መጨጭደክ ስዳዋ ኳኽላኒ ልምንኒል ሻሚት ርግራኽ ልምኒል ዓቀይሽ ርግራኽ ልምኒል ለገድራኽ ኒልት ፍቶ ቀሰበው ከበራታት እረርሰን ተቓኹግን። እመ ማርያምዲ የሴፍዲ እንጋሽኹሊ አካን ብነሰና ውረ እሲኒኹን ወአካን ጀረቢኒኹን። ናድ አከኹ አካን ቢስኹ እማ ደንጎቢል ሸልፍንኹ። ጋኸ ላኹሊ እንጊም ሰሚኹዲ ብሪኹዲ ኒትክ ሐከማኹ ኒልኹ አርስኹ። ናጓርገው ምቓቕ ናሕራብድን ትነት ቋልመኩን ደፍደውሎም እርስንኹ። ጭጋዓከውሎም እርስንኹ። ይን ሪነ ኮልተ ሪነ ብርፍ ይኑን ግስክ ሪከ በርድ በሓርድ ካርኖ ክሱሰን ህረቦሲ እንትናኸር ፍትሕ ብኖ ፍትሕ ጀረብኑ ዝቆጠወት ይናኸር መፍትሕ ብሪል እንትኖ አካን ውኖና ጃርትክ ሲናቲኖ ከለብርኖ መቕርሕኖ ኽር የመምኖ ኽር ተርስኔኽ ወክድ ልኮዴ ይነሻን ይነተከው ይነድንተው አካን ገቡኑና አካን ገየኩና ጎሀይነኩን ጎሀይደኩ ፈርሕደለከ አካን እርደን ፈርሕረኩ። እመነኒስ ቋላኹት ነንኪርኩንሊ ወንጌልዲ ወርንኪ ሰሪር ብሽራትዲ ሸኺስኖ ህይወቲናኽሲ ቋልኖሉ። ነእዋይኒናኽሲ ነእዋይን መንብሮ ክሳንኹሊ ውረ ተካኹን ይኖ ክሳን ሰነ ይምር ቋልኖ መጃር ድኽር ጂምስቲኖ ይነሻን ድኽር ጂምስቲኖ ያኹግን። እመነኒስ ነዕግሎኒን ይነት አካኹ የመምኖ ይነት አካኹ ጀረቢኖ ውረ እስኒኒኖ ጂምስትኒኖ ሻን የመምድኖ ዲቢድኖ እነሓን እነጂነኒን ተለለየኩንኩ ደንጎበኒኹሊ ላፈርሕዳኹል ገኢሮ ሸንህስተኩን። አኸ ደርብድክ ብሊነ ጨገምሲ ሔሌቲነው ናሕላይሊ ጎሊተን ትኽር ናጎሊል ጋበን ትኽር ናጋበል ሐበረግኒሉ ኽር ሐበርግን ኽር ደኮኒ ይነኮልር ነትኽርንኪ ውረአኩ ሐገስነኹን ይነወንቀርኖ ዋጅብግን ኒስኽር ይነተከው ከው እርበለዱ ዘአከን ውረ ሀበናኹን ናኸ ዋኺነ መንደርተናኹን ይነወንቀርኖ ናውር ነይነሰነመ ጨገምተናኹን ጨገምተው አከነን ውረ ሲኒኹን ውረት ናልድር መህርስኖ ገረስኖኩን። ምን ኒስ ቋላኹት ክይሰሪር ብሽራት ውረ ያኹንና ነንኪርኩንሊ ነይግጀሰና እንጋሽኹል አካን ብነሰና ማርያምዲ ዮሴፍዲ ውረ ሲኒኹን አዊል ፈርንኹን ይኖ አካን ጀረቢኔኽ ጋኸ ኸእርኑኽ ይልዓቀ ሸናኽ። ናንር አከን ይን ይነድ አካኽ ካን ጀረቢኖ ካን እንገዘ ዊል ኤርኖ ዊል ሺዊኖ ጃርስን ይልዓመድናኹን ይልአኽነ ሺውናኹ ጀረብ ደኩና። ወክት አከን ወክት ውስሮና ካን አከን ካን ውስሮና። ገኢስታኹል ገእሲኖሉ ይማም ይናኹሲ የመምኖ ላድ መቕርሕኖ ላድ ጂምስ ጂኒኖ ትክ ያኹግን። ላገብድግ ጨገም ነወያ ጎሱ ከትክ ያኹግን። ውረት ኩናይ እርቶ ካበኩከ። ውሪኽ ውረአኩ አካም ብንኹን። ውሪኽ ወነንኹንና ይኖ። ውሪኽ ሸሊስንኹንና ይኖ። ወንቀርኖ ጀረብ ደኩን። ላኮር ላኹ ቀሺረ ሰበኩን ግስክና ቅዱስ እስጢፋኖስ ቫቲካንኹሊ በዓልኹሊ ላመሰል ሰነህበ ናዕሳኹ ነፍዕስቲ የሉ። ኃይለ ሥላሴር ወክትሊ ላው ከው ብርውላው ስልኻኹል ጅኡኑ ጂምስትሙኑ ግስክ እንሕክም እርጋኹቲ ገሪኹትክ ልኹን እርግንኹ። እመ ላኹ ይኸኮደኒት ካባኹ አኹኹማ ኃይለ ሥላሴ ሰሐመረ መንደርትኒ ይኹ። ላወ ላኮረ እርግረ ጀርበገው ልት ሐረቕርኹማ ግንብ ሰዶኸ ሺቢ ይኹሉ። ሸከይ ስኒኔኻ ሐቕሊ ፈርነሰና ያ ድድርኹ ረእሲቶ ግን እንትንኪ ይኖ ኾንቀርኑ ኹሉ። ዛዕነ ግን አነ በውስ ጋነርኹም በስ ዓገልንካ ይኸይኹ መዕግሎትል እንትነሰና ሐቋሊስ እንተ ዲዮኸን ግርወኒ ጨገም ስድዊ ወጣዕም ብስታኹ። መግርወስ እንዲስ እንጣዕም ባሱ ውሪ ወጣዕም ብርኹንሉ ይነሰነሉ። አንተ ዓምባኹሉ ሐረቕ ድኹለ። ኒሐረቕ ድነኻ ነጊሚና ኹሲ ነሓየስኒስ ሰሐመረ መንደርትን የኹን ውሪኹ እሸየሉ። ዲመ መንደርትኒ ይጋኻ ኸነ ዲን ግን አንተ ዓምባኹሉ ሰሐመረ ውሪከ ዋኾ ዩን ግስክ ጎፍሲ ዩን ግስክ ጋቢኹ ማለት እዩ። ኒምን ግይኖኻ እንጊ ምኽር ነየስ ዋሳኽ አገናዕዮ እምበዓገነት እኹሉ። በጋ እልሄቶ ኪን ፍርማና ወክት ዋኑ አካም ብናኽር አኽንት ጃቢታኽ ወክትሊ ብርዳር ዳሕነ ዋኑ ይነድ አካኽ አካን ንኪ ሻኽነ ዋኒንት። መገርሀት ላዳዶንትክ ጎተኩካ ነፍዓኩካ ጎታኹካ ወክት እርሻ። መይንክር ነበኽት ኒንኪ ይነድዩ እንተዋኔት ደለይድኖሉማ። ይነሹትል ይነ መንፍዒት ልእርግስኖሉ። እነ ይናኹሰና ወክትት ነጨጎም ኒን ጎፍስ ያኹ አከን ንኪ ይነ ሽገረስ ነዋኒንት ንኪ ይነ ጣካኹ ሸኽ ነዋኒንት። ንክኽር ፈንጨል ይኹ ግረ ቦቕቲ ኢለ የናኹሰና ንክኽር አከን ይነት አካኹ ይግጀሰና እካም መኒ ወክት መኒ ይነናዩ እረርና ኹሉ ለመለም ይኖ ነኒስ ሐበራኹና አኾ አለስተኩለን። ይነደረ የሱስ ክርስቶስ ይምህሮትል ምህርዱ ናይሁሲ እንተ ክል ነበዋሲ ሀረብ ደውዲ ክወውዲ ዳገነውዲ ግን ይትኽር ኩትኖ ለጀረብ ደነኩ ይኹሎም የኩና። ወይርኹን ብሊን ውረሽ አኽነኹን ኦቱ ግን ይስኖ ቃበስ ናህር አኽና። ተነኽልት ጎያኹ ቅኔ እብልት ጎያኹ ወይ ድድኖ ሪ እብድድኖ ቀደመ ውራኽ ድነ ገረሰን። ዕል ቲኾ አኽንኹን እሎም የገረሰው። ቲኾ በርህ ግን መርኪስ ነርሉ ዕልልሲ ገም ደኩካ። በርህ ሰውን ግኒት መርኪሳኹ። ኳረት ናዕዮ መርኪስ ሮ ለገረሳኹን። በርህ ዋነገንኻ ጸልመተኩከ። በጋን ወንጌሊ ማቴዎስትል አንኮር ፊኽሰን ኢል ሽከ ሴኾትልት ሽከ ወልተትል ህምባኹሊ እንትን ሽወ ብሪው ግን ሽወኒ ታሚስት ሂሰን ሽወኒ አክና ውረድ እርስተኹን። ኒሰነኽር እንትን በርህ ግን በርህ ብርጃሩ ድገ ጊሪል ህምብረሪ ትብትቶ ገረሰላ ዮ። ቅብሊል ህምብረሪ ቋርስተቲ። እንቲኾስር ኒገንዲ ሰኒል ገምድረ ኩሉ ኒአካን ልድ ያዕይረንሉ ኩጂበኩ። ጭልም ልግን ትነብራ፣ ጭልም ልግን ትከብትራ። ኒአካን ልእሰግረንሉ ጸልመተኩካ። እንንቲ ዓይራኹ በርህ ኒት ከለብረውት በርህ ድረ ገረሰኩ። ሪውት በርህ አከኩ። እመ በርህ አማነት ኳኒር ወነሻ። በርህ ልውሩኽ ኳኒር ወነሻ። እነ በርህ ልውሩኽ ትኽር፣ በርህ አማነት ትኽር፣ መርሕስትነ እይን ህምብናኹልክ፣ እይን እርናኹልክ፣ አኽኖ ይነጃር ስኽር ሐመድ ኖ አውስኮት ትክያኹግን። መይሻንዲ ክልዲ ይገንዲት እንተትብጊን አን ከውአኽንን። ከውአክንን። ኢየሱስ ዩነ ግጃ ኹሰነ ግን ንትኻ እንኪሰሪር ወራሲ፣ እንተ ኪሰሪር ወራሲ ቋልኖ፣ እንንተኽር ሰሚኹት ክብር ውድን ወርመታን፣ እንተ በርህ ከወጃብል በርህኒ ያኹሰነ፣ እንማን ይኹ፣ እንከሊን አኹርአከን፣ ሳይን አኹርአከን፣ ከውዲ መጢስ አኹና፣ ከውዲ መንደርት አኹና፣ መለይለይን አኹ አኹ። ሐለገቲን አኹ፣ ነብሊን አኹ። ይኹት ኹል፣ ስኺ ኹልኽር፣ እይን ዓቕም ሰነክ፣ እይን ሻኽናኹሲ፣ ቋሊስናኹ፣ ወድሕድናኹ፣ ወክትሲ፣ ጀረቢኖኽር፣ ነፍዕስትኖሉኽር። ንኪ አከን አከን ይናኹ። ይነጋብት፣ ይነትያኹ። አከገን ይኸነሪ ኹር አከን ይን ይን ይነገረስ ነውስክ ይነጋብት ይናኹ። ኒስ ሐሰብኖሉ፣ ኒስ ደለይድኖሉ። ይነጋብጋብ አኹን ትሮና፣ ይነግናይዲ፣ ይነበህርዲ፣ ይነጋብት፣ ሰፈላሊ ይነጋብኹ ሻንኹን፣ ሰፈላሊ ይነከዋኹ ሻንኹን፣ ይነቁር፣ ይኹት ኹት ኹርአኽን፣ ስኺ ኹት ኹርአኽን፣ ይድ መህር ሰናኹ፣ ኒድ ጂምስ ሰናኹ። በኽት እርድኖ፣ በኽት ኒድ መህስረሻ። ነካም ብኒኹ፣ ንኪ ይነረብሒል ለወስረሻ። ይነመንፍዒት ኳኽረሻ። ይነድር ቋልድኖ፣ ይነጋብ ስኽር ዋስድኖ፣ ጀረበ ገውአከነን። ይነወክት ውስንና ይንኽር፣ ነኽርድኹት ሲኖ፣ ነኽርድ ጋብሽ ይዊኖ፣ ዋጅብ ሻኽንኹን። ኮሜታ ሲነክል ቆመሳት አኽኖ ሜታ ሺራ ወገልገልድኖ፣ እነ ነዋይ አኹሽኹደ እንትላኒ፣ እነ ነዋይ አኹሽኹደ እርግላኒ። ይኒሰኒኹ መንፈስ እርግላ፣ ጎለልኒኹ፣ ዐደግኒኹ፣ ሲድኒኹ መንፈስ እርግላ። ንክ መላኪን ወክት ዋኹት ኺር ኺር ወነና፣ ኺርኺር እንጪንድና እንተረን ነይ ጃኾሰና ገሰነ ሺብንንሉ። ገሰነ ሺብኖ ይን ይናኹት ይነድ ኣካኽሲ ጀረቢኖ በኽት እርንኹ ማለት ነው። እን ሐዋርያት ናወክትሊ ሐዋርያታ ወራትሊ ቃልነን እንሰልፍ እያምሊ እንሰልፍ ወክትሊ አዌ እርጉንኹን ያኽሲ ቃልነን ገሪ ዊሮና ደረሰኩ። ዮሐንስ ርኽ ወንጌልሊ ሰልፈትል ሽከላኹሊ እኒውሊ እንቱኽ እኒው ይኸ ከለብር እኒሉ እንከለብረ ውድሉ እኒ ስምጥ ምነውድ ዳም ጃርቁ ራኽድኖ ሰልጠትኡ ክሎ እንጃርዎና ኒገድት ኒሒልት ጸገ ክርስትኒ ይኹት መንደርትኑ እነይንም ብናኹ ኣካንሊ ይነድ ኣካኹ ሓሰብኖ ሓሰብ ይሳኽ ወክት ኒላ ኣውጥንቶም ቦ። እንሰልፍ ክርስቶስ ተለየው ስደት ወሃበ ወሪኸ ህረብርና ጎፍ ሴትሎም ሐበረኩና ሐዋርያ ተወራት ለሰኾት ተርቢኹሰኒ ናትረብ ድርገው ናሻንግል ክርስቶስ ስርኒሹ ደእንድሮ ምስር ብራኽራስክ ረደለይ ድነኩንሉ። እነ ጨገምኒ እነ ማሕገድኒ እንትሮ ኣከድ ይኸኮደ ሐበሮን ህምቦ ገፍራህ ግን እንከይነሻ። መገር ማሕገድ ጎፍ ስእርገት። ጋበግኒን ጋብሰግኒን ሸሊት ነው። እንዳገነ ውልድ ሀረብደ ውልድ ላኹ ሻትክ ጳውሎስ ሰነት ደለይ ድነኩን። ጳውሎስ ጃር ጀረቤኽ ወክትሊ ኒንሽቀ ሲሮሉ ገረስኹ። ኒለበኪሉ አንተሩኽ ወረሰይኮ ንዋየ ህሩየ ይነኩንሉ ፍሪርሳኹ ኣኾ ኪሰሪር ወራት ደርጉ መናን ምርኣከን ውረ እምባኹን ውረ ዋስነኹን ይነን ገሪ ዋስነ ገረስና ረኸና። ወንተሪን እንደ ዳሕነ ግን እምበብዲኒን የውር ዋኒት ነገረሰነ። ላኪን እምባኹድና ይኒድ እንደረድ ወንቀር ነዋሪ ሮነ። ስደት ወር ሀረብርና ወር ሀረብድና ሰይጣን ክሳንሲ ወርቤ ክሳን ቁርሲ ድሂስሮ ነፍዕሳ ኩሉ ሹር ወር ስላሕ ግን ነህረብርነኒን ይኸኮደ ክሳን ህረብርነ ሰና ናውፈርና ሁሉ ይኸኮደን ቤክሳን እዳኑ እረርሰው። ናፈርና ውልክ ናሁምበና ውልክ እምን ድግቲኹ ኣኩን እረርሰነ። ሐዋርያትር ስደት እንተሰነ ግን ናውፋ ሐይናኹመ ቤክሳናት ናው እዳን ዳኹ ግንድረ ሰልፍላት እክብስኖ ግን ናው እርግናው። ክርስቶስ ፈረድ እኮ የወሎም ዋኑ ናው መላኪን ላድ ግን ናው እርግናው። በገፈከር ዳኾራት ዋነን ይኸጃር ኒገብት ኒሕላንሲ ወሪኸ ኒቆልሲ ግብልር ግስሮ ነፍዕሳ ኩሉ ክብ ያኹ ሹር ኣኾ እረርሰኩ። እነ ጨገምኒን ኩ አማነሲ ለጭሕደኩ። ወርቱይ ወርፊ ያኹ ለንገ ለንገ አኽግሪን ካበኩ። እምን ስናሰኩ፣ ሐቅ ስናሰኩ፣ ፍትሕ ስናሰኩ። እንትም ኢረ ፈርደር ግራኽር ጨገም ጎሰ ሰነካ እንትኽር ኩገፍት እነ ጨገም ኒልት ፍቶ ለመለም ኢረኩ። ኩ አማነት ክረ ናእሰትልካ እርሩኽ። ኒኒኸ እንኩብሪኒ ልህም ባኹ አማነት፣ ጃልህም ባኹ አማነት ይስቋሊሰኩ። መ ስደት ወሪኸን አካም ብና ሻትካ አካም ብና እን አማነት ይናውስ ዝያዳ በርህድሮሉ፣ ዝያዳ ለገድሮሉ ገረሰ። ለኻ ሞሪቕሲ እድሮ ድባዕሊ ፋሕ ስረንሉ ውሪከ ሞራ አኽሮ ገረሰኽኑ፣ ውሪከ ሞራ አከ። ሞረ ፋሕ የምባኽስ ለአካን ልክብቶሉ ገረሰ ለሁረት አካንሺ በሻከኩ ሞረ ኒገፍገፍ ለአሂር ገረሰ። ነይግጃኹሰነ ነሐዋርያ ሽከ ሌነር ፈርኖ ናውኽር ናገፍገፍ ትፈርነሰነ እንክሳን ነማነስ ከለብረውኽር ናገፍገፍ ትፈርነሰነ ክርስትና ዳም። እመይን ውሪኹኒን አኹኒኖ እነ ጎሰ ያኹድና ይነ መንፍዒትሊ ነይግጃኹሰና ወንተስኖሉ። ሊነር ፊኳ ሐዋርያተ ክቱብሊ ኒሰነኽር ሰጀት ልእርናኹ መንፈሻት ጋቢ ድኖ ግርስ ዋኹድሎም ናት ናቱ ርጋብት ጋቢ ድኖ ተርሲኒኹ የኩና ናት ናቱ ርጋብት ጋቢ ድኖ ተርሲኒኹ። አኸ በለድልድክ እንተውይኸ ናጋብ ጋብት ጋበውሲ ዋስነሰና ይኸ ገሃናት አኹንኹ። ፍክር አኹኹሎም። አወሃብነ ደኣም ላኹክ ኢነ ይንኳርስነ ጋብት ጋበውሲ ዋስናኹንሎም ይንኹ። ጃር ወራት ንክኻ ሰይጣን ወራት አኹኹ። ኩጋብት ጋበግ ዋስክ ጨመሚያኹ መነይሶ። ኒሰነ ኽርተለለይ ድነነ ክቱባት ኔልቋልነን እንሰልፍ ክሳን እወይ ውርግን ኹኒኖ ወንቀርነን እን እምነው ናውግ ላድ እርግንኹ የኹን። ኒውክር ናድካኽ እርጉኽ። ናክማነስክ ክድኖኽር ናድክት አኩ እርጉኽ። ላኹድግ ንጀረብ ዴኹሰነሉ በኑኑሎም እርግንኹ። ግርግሺባ ሰረር ድግኒ ልምመቕደሱኽሊ ቱኖ እክብሱኑ ሰመኖ። ናልምንተልኻ ሳንስዐስ በኑኑ ፈርሓዲ ለበከ ገርሀት ዲሲ ላድ አኽኖ ቁኑ ሰመኖ። ላድ አኽኖ ጅኡኑ ሰመኖ። ጃርሰ ሐመዱኑ ከውዲክ ሕሳን እርግኹሎም። እን አደረይኽ ግርግሺባ ደእነው ናል ኮዱ እርጉኽ የኩን። እንደነ ቆላትኔስ ላኹ ላኹት ቃልነንሎም ንኪ ነይነው ብናኹዱ ኸሻኪስነንሎም ውረ ያኹን። እን እምነው ናውግ ላድ እርግንኹ የኩን። ንክኻ ንክንበውኻ ኺርኺር ወነንኹ። ኒውክር ናድካኽ እርጉኽ። ናክማና ናው እርግናኽ ናርዝቕ ናድካኽ እርጉኽ። ንክኻ ይኹባ ኮኽባ ላኹክ ኒሹትካያ ጀረቢኹ። ናክ ማነስክ ክድኖኽር ናድክድ ላኹድክ ንጀረብ ዴኹሰኖሉ በኑኑሎም እርግኖ። ንክኻ እድነካያ ጀረብ ነኩን። ነፍዕስትነካያ ጀረብ ነኩን። ግርግሺባ ሰረር ድግኒ ልምን መቅደስኹሊ ትውኖ ወሪኸ እክብስኖ እክብሱን ሰመኖ። ንክኻ ፋሒኑን ግስክ እረርስነኩን። ናልምንተል ሳንሰዓስ በኑኑ ንኪርቂሪ ነኮል ህምባኽጉን ኩዳንዲ ኩጎርዲዲ ላለበካ ኣኽሮ ገርህትት መንደር ትራ ኤሮጳ ቋል ነኩን እሉ ኩልግዳት ግይ እውን ወንተርቶ ግን እውን ፈርቶ ግን ይስታኹ ዓዋዲተል እረርስ ነኩን። ነኮላት ቁቶ ጅእቶ ሱቅ ገምረሰና ላድ ላገህወት ልቱረሰና ላኹ ወኩሎ ላኹ ከፈለ ኩሎ ነት ላኹክን ይኹ ይረኩ እምባህልኽር እሪኹ ካበጋኹ። ጃርስ ሐመድ ዱኑ ከውዲ ሕሳን እርጉ ኩሎም ንክኸ ጃርሲ ሐመድ ነኹማ ውሪ ከበርድ በሓርዲት ካርኖ እንትንኹን ሕሳንኸም በኩማ ላትኸ መቕርሕ ነኹማ ይነቃብሎ ሩሲ ባርኖ ይነሹትል ወንተርን ይንኸ ላትም ብነኹማ። እነ ደረይኸ ግርግሺበ ደእነው ናልኮዱ እርጉኹ። ንክድኣም ዘይጣን ይነ ዲቢል ይነ ነበክል ትዎ ይነ ልደሪረ ፈረው። ንአማነት ባርኖ እር አማነት ልፈረው። ግርግሺበ ቃልነኩን ግርግሺበ ጎፍሰኩን ነንኩ። ንነዋያሁ ጨገመ ርሰሰነ ኮደ ምስምሰ አኮ ወልወል ትውሰብ። ኺርኺር ደባሕ የግራኹ ኺርኺር አንገፍ ደግራኹ ወክድ አኮ። መስከ ሰልፍ ይነቀስድሊ ወሪኸ ሕዝኒል ወንተርኖ ይነሹት ወንቀርንን። ኒልዲኸ ጃርሲ ድዊ አደረ ውሪኹ ኒን አኩን ይኖ ወንቀርንን። ድዊ አደረ ውረ ከትንስተን በኹን ይንን። መትክ ያኹስ ትክሲኖ። ጅብኖ ዋንትነን ኮደ ኪሰሪት ወንተርኖ። ይነ ጃርዲ ጂምስቲኖ። ይነ ዳንድኽር ጂምስቲኖ። ወንቀብስነኩን። ነይግጀ ሰናን ሰጀር ፊኹል ሐዋርያተ ወራትዲ እንእምነው ላለበከዲ ላፍህምድ እርግኑኽ ንክኒን ነቐሶኽ እላ ኒድግድግ እርወ እርግኑኽ ይኹና ንክ እርወ እልኒ ላክቱቢ ነበብ ድግኒን ክቱብ ሻትክ መንተልሱ ማልሱ ዋስነኩን። ላኽዱከ ኒማልድ ኒይኹግን ኒማልድ ኒይኹግን ያኹ እርግለሎም ክጎላልምቶ ሕጉድ እርግለሎም የኩና። ንክመላኪን ኺርኺር ሓገስ ንኹን። ኣካን ሓገስ ንኹን። ወክት ሓገስ ንኹን። ሐዋርያተል አማነት እርጉ ኩሎም እዩ እንከው እንዲባ መጠርደትሊ ሜርሐትናውሊ ካህናትናውሊ አማነት እርጉ ኩሎም። ንክኻ ይነከው ይነል አማነት ብኑኽ ውሪኽ ረቋለነኩን ኩኑኽ ውሪኽ ረዋሰነኩን ኩኑኽ ይንእስነውሲ ቋለነኩን ኩኑኽ ይንእስነውሲ። መናውክ ላሁክ ኢነነቃስ ጉድኖ፣ ላሁክ ኢነነቃስ እርኖ እመ ኢነነቃስ ልድግኖ ወንተርኖ ለብነ ምርግኖ ኺርኺረ ካቢኖ እንገፍድኖ ዋንቴትና። መንፈስ መቁለ ዲመ መቁለ ግን ከቲሰኩ ከቲና ጃበሪልት መርስግኒን ሊነር ከቲኒን ለብነኩን ኢነሽውትካ ያኽጊ ይኸ ብንድ ከው ከቲስነኩን ንክቋልናኹኒንግ ንክዋስናኹኒንግ እመ ውሪኹ አኩን ግስክ ኢነሽውቲ ከትነ እሪኡስ ከቲስነኹን፣ ውሪኹ ኢነሽውቲ ጂብነ እሪኡስ ጂብድነኹን፣ ውሪኹ እንገርህትድ ወንተ ተረውሲ ናብኒኹን ይነወን ቀርነን እነ ይግጃኹሰነ ግን ቅንኤብህም በኩ እነ ቅንኤብኒን ጃብረ ሰጋ። ቅንኤብ ሻት ቃከን ጃብረ ሲርድ ንናት ካቢር ላኪን ቅንኤብ ክሹት ካያታ ሚትሮ ከጀረብ ረኹ አኸሰና እና እኳርሰን ባኹስ እኳረኩ። እመኸ ንከያከን ነይግጃኹሰና ውረህም ባኹን አኽባር ኢነበለድል፣ ውረህም ባኹን አኽባር ነደወልወሊ ነኽል ውረ ወሪስተኹን ላኹሌነ ዋስ ነውልድ ለኾ ወንተራ ለኾነ ወንተራ አዊል ይግጃኹሰና ንክላሪ ክቱቢር ንባብ አኽጊ ይነጋብት ሺውነኹ ይነጋብት ጃርሰ ሐመድነኹ ጃር ይነጋብስ ዋሰ ኩሎ ጃር ይነጋብስ ጋበ ኩሎ መ ይነጋብት ዋስኖሉ ይነጋብት ከይነምራስ ነጋቢኖሉ ወክድ ጀረብነኩን አካን ጀረብነኩን። በጋ ንክኽር አከን ለአናርሊ ለአድ የመምኖ ለአድ መቅርሕነ አክነን አዋሃብኔ ግን ጂንስ ይነሻኖ እነ ዕግለኒ ኒስ ዓደማሁ ግን ንኪር ስክስነ ሸኸነ ውረህም ባኹን ደለይድነ ሸኸነ ውረህም ባኹን ፈድነ ጀረብ ዶ መቅርሕነ ጀረብ ዶ ወንተርታ አክረንግር ውረ ሸኽሮ ግን ወንተርታ ውረ ደማን ሸኽርኹን ውረ ለወሳኹም ባኹን ሐዲስ ወራት ውረ እርሶ እንኪ ጃቢስ ነው ወንቀርነ ሸኽነ ወንቀራታት ዋኒሮ ንሻ። ይነት አከኽ ጀረቢነ ሻኖ አማናቱ ወራትል ሜርሐዲኑ ረባሕ ዕልት መንፍዒት ዕልት መርሕስተንን ኒደንጎበኒን ግን ገርዶል ድግም ቤክሳንኹል ጎፍሴ ወራታት አጭጉም ኔን እርቁ በገ አማነትን አምበኔን አምበንሰና ኒምባኒን ይረሕቆ ጥራሁ አህራ ናትክ ይን እንካቶሊክ ቤክሳኒ ና እዲኒ ልምበውድክ አክርር ቤክሳኒ ግን እዲኒ ልምበውስክ ሐቆ ፍርር ቤክሳኒ ግን እምን ድገነ ግን እመ ላሁስግ ኢነድአካ ላሁስግ ኢነጋብት ይዋስናኹት ሐቆ ፍሮ ምረሪ ቤክሳኒ ይም ውሪኽ ኺር ሐቆፍኖ ገርስን ውሪኽ ደለምስንኹን ከትንሴኽ ውረህም ባኹን ይነወን ቀርኖ። መከውከለለው ክኪን ዋንተነን ዋስኖ ዋሲሰው፣ ቋልኖ ቋሊሰው፣ ፈሀምኖ ፈሀምደው። ኦውተ አከነን ረአኸ። ውረት እንኪ ሰሪር ወራት ትብቶ ትብተላ። ዲመ ቋልስተው። ሐለገሻብ። ተውሀት ዋነን ላኹት እርዶ ፈሀምድና። ላኹት እርዶ ፈሀምድና። ኺርኺርሲ እንፈሀማ። ኒዳንሲ ኒጎርሲ ፈሀምድና። ላድ ዋንቲቶ፣ ላድ መቅርሕቶ ካባ። ኺርኺር ለአማነሲ ሐደርዶ። ሐሩቀት ሰይጣንት ሒልወኩል። በኽትር በህር ብደኩል። ሐረቅርትኖ ገረስ ደነኩ የኩና ኤፌሶንትል። ደኣም እንትን ሐራም ሰገ፣ ሐረቆት ሐራም ሰጋ። እንተ ሐሩቆት ሊ ኳረ ለብጊንተቲ። ዲያብሎሲ ዳዲ ሰናካን ውገዮ። ወክድ አደሰና፣ በጀኸሰና፣ ሲርነን ተረብ። ነናን እንተን በሰና። መናንኻ ውረ እስኒን ዲመማ ስርኑ መንደርትንን። ማ ይነናይ ፍን። ይነናይ ይና ሐራም አኽላ። ሐራም ይትካየ ታሚትኒ ይነግን። ኩዳንት ሐሰብ ነብረሰነግን። ይንእርኖ እንትን ባ ይረሰና ሐራም ግን። ይን ለገድኖ እንትን ኒል ቋንቋና ይረሰና ሐራም ግን። ዋኸ እንተረኩ። እንጫተው good mistake የናኹሰና። ከተትክ ያኹም በው፣ ከተትክ ያኹ እርሰም በው። ከተድኮ ከተአከን ይነት መላኪን ለገዳኹ ከተግን። ይነ እርሳኽ በኽትት፣ ይነ ዋጅብ ወንቀርኖ፣ ይነ መስል ወንቀርኖ፣ በኽት ዋኽብን። መይነከው፣ ይነ ጣካው ሰሐሰብኖ፣ ኒወክት ገእየም ባኾ አለኩንም። እንክርስቶስ ብሕል ያኾሰነና ይንኽር ኺርኺር ብሕል ይኖ ጀረብዶ። ይነ እካን ልዋንትኑ፣ ናድ ዋንትኑ፣ ይነ ጣካውስ ሐሰብኖ። ውረት ወንጌልሲ ሸኑር ንወሉ፣ እንኩሹት ተምኔት ረኹሰና፣ እንኩሹት ጀረብ ረኹሰና፣ እንኩዳን ኽር ኩሰነ ጀረበት፣ ኒስ ፈሀምና፣ ኒስ ፈሀምድና፣ ኒስ ልብዲስነ ጀረብ። እንንቲ ጀረብ ረኹሰና፣ እንቲ ተምኔት ረኹሰና፣ ኩዳን ኽር ኒሰነ ጀረበት፣ ኒስ ፈሀምና፣ ኒስ ተምኔትና። ደንጎብ ኢነ ጂኒል ካቢሮ ነግረሳኹ ኢነ ገነበክሳኒ ሊመር ቫቲካን ሊ ቅዳሴት ቋላኹድ መኒ፣ ዐዋዲት ቋላኹድ መኒ፣ ላኹክ ኒጋብድ ዋስሮ ሰተቀሲ። እንስርዓተ አምልኾት ወሪቅን ሉጥርጊ ኹዶት ቋላኹት ሺፍ ሰኾረም እንዲ ወልተትል ሐበረት ኢና። The vernacular was designed to be used for readings and directives and to some of the prayers and chants. Sacrosanctum Concilium ያኹሊ ሰኾረም እንዲ ወልተትል እንላኹ ግን ይጋብት ነበብድሮ መኒ፣ ፍትሕድ መኒ፣ ሕላይል መኒ፣ ሺዋንል መኒ፣ ኒጋብት ንዋሳኹት እሲሮ ኒስ ሐበረት ኢና። እነኒስ ንኪ ዋስጋኽ አሺራ ወዲ ካህን እምበኩ የሊን። መይነከውሲ ይን ክሱሰን ይነበላይንሊ፣ ክሱሰን ካህናት ይነው፣ ይነከውሲ እጃ ተማቕ ድነኩን፣ ቃል ኪዳን ይሸዊስ ነኩን፣ ትምህርተ ክርስቶስ መህር ድነኩን። ኒድ እንደረስ መላኪን ናናይ እርድኖ፣ ናናይ እርእድኖ። ወረቢል በለድሊ ለመለም ይድኖ። ናሓቅፍት ድኖ በኽት እውኒሎም። ኒትክ ኢነ ላውት ሸኽኖ ኢነ ላውት ካያኹት በሪው ነቃስ እርጎ። Man of all, master of none የኖ። ናትክ ላኽ ሸኽሮሎም ድረሰለ። ናትክ ሸኽተ ጀረብ ሬሰነ ኒው ግን ዳሓ። እሞ እክብኖ አክነን፣ እክብስኖ ኽር አክነን፣ እንክደምሲ በንስኒነ ሸኽንኹን፣ እንላኹ ኪነት ቃላሲ፣ እንላኹ ኪነ መሲ ሲነ ሸኽኑ። መብሕል ዱኑ ሺሽትኹን፣ እነ ንኪር ኩንንሲ፣ እነ ነወያኹ ጂነይ ነኹሊ፣ ደኳኹ ደኩኽ፣ ንኪትል ኒገሽ ደንቢረኻ፣ ውረእሲ ነገረስ ነኹን። ይኖ፣ ግልጭኖ፣ ጰንጨል ይኽ ጉረ ቦቕቲለ ይስተኹሰና፣ አወሃብነ፣ ይነ ሹቲ አካኽ፣ ይነ ቁርድ አካኽ፣ ይነ ነፍዕስናኽ ወራት እሲ። ይነ ሹሩኽ ቤክሳን ላ ራስክ እብሊስ ኖ። ውረእወየውክ አኾነ ጅብይኒ ይኹይስተው። ይነከው ምሉእ ኤሮፕ ኢል ምሉእ አሜሪክ ኢል እምበው። ነደወሊ ምዳናኽር ኺር ኺር ሲካብ ነናው ክላት አኽኖ። ይናኹ እስነን ቆመሰ ይናኹ እሲ ነገረስ ነኩን። እንደ ሀብነ ካንሺ በሲ ነገረስ ነኩን። GoFundMe ይስተ ካንሺ በእክብ ሰው ድገ ስዊድን ልምረር ቤክሳኒ ዲበ ብሊነሪ ኒስ ሓሰብ ርህምበትም ላሁን ተዓቕም ስጋበ ይስተኑ እስቲረ ገረስ ስዳዋ ውን ንኪ ሓበርና እምን ነዲ እምን ድነዲ ጀረብ ገኩ እስቲረ ገረስ ተጋኹ እላን ንኪ ነወክት። እመንኒስ ሓሰብ ኖኽር ኒስ ዳንድ ነቋል ኖኽር ኪዳኽሲ መንፈሻትክ ሓበርኒ መንፈሻትክኻ መርሕይነት ሸኑር ድናኽለ ሓመድ ደኩን ናን ጂነይናኽ እነኒ ልኣኽሮ ወንቀር ሰዋንተን ላዳኽኖ ናውክ ይክል ተነየው ጡኖም በነው ናውክ ይክል ኣሁክ ይነድ እወይሲ ምህሮ ስኽር ኣከን ዕድሜ ስኽር ኣከን ተመኩሮ ሻኽትና ክርምደነው ላዳኽኖ ኺር ኺር ስካብኒ ጅንስቲኖማ እነ በኽት ጎፍ ሰንባኽሲ ኣን ሻኽደ በኽት የሊሉ በኽትክ ያኹጉን ይነ መንፍዒት ልእርግስ ንንሉ ኣወሃብኔኽ ይነ መንፍዒት ልእርግስ ነኹንሉ ያኹሲ ጂንስቲኖ መድረኽሲ እንተትባረኩን ኣነ ድሞ በኩም ወደሓንከ የኩን ኩኹን ሸኑር ድናኽለ ሓመድ ደኩን ድሞ ያር ትክሲንተት ያር ኒገስኡ እንተት ሸኑር ድና ተኪሰሪ ዶር። ኣሜን፣ ኣሜን ኣባቴ። ያር ደውሲንኩት ኣባቴ፣ ምንድክድ ምህሮዲ፣ ክንይዲ፣ ምልምልዲ፣ ሽኻሮኽዲ። ናን ተለይዲ ድኖ፣ ሙምክን ና ከድነት ምደናኽልድ፣ ወትኖልና፣ ሳኹስትኖ፣ ትክስ ዲነ፣ ውሪኸ፣ ኒዲ ፈረኽ፣ ሓሳብ ክምደነን ሰልፍ በኽት እንተትውኖ፣ ወንቀረው ልደኩኒ። ኒጃብ ሓብረ እና ዙምት ግናይ ሓብረ ውያ ናኾረ ነቱ ድነ ህምብደናኸር ነት ኒስን እንገት ወህምበኹ ኣዳም ዋንቲና ዲን ላኹክ እንተ ስንግት ውደናን ብሕል ይድኖን ስግ ገሬኹ ድግትክ ያኹ ግን ኒስን እንገት ዋኽሲ ፍድየሉ ግን ናንትልት ሓበረኩምኩም ዋንቀርትኖ ኮዶ ተርእ ውየ ኣኽሊኒ ኣይ ኣዳም ስንግኒኹ ጸሓፍ ጋኹድ። እማ ብሕል ይድኑንሲ እንተ ስንግሲ ጸሓፋ ስንእንታው ጸሓፍቲ ነገረ ሰግደና ደኣግደናን ማይክሮፎንሲ ብድኖ ኣንፍላንግየ ጸሓፍኖ ለንተ ስንግሲ። ጃር ተክሲንተት። ተጀና ኮታኹም ባኹመና ጂኒል። ወንቀራሳተልካንን። እጀይ ራይሌ ሰልፍ ሰልፋይ ፍርዳዊት ሱክስድናኽ ክኒዲ ኮድንገዲ ኪሰሪር ብሽራት ልደድነ ኮዶ ቀዳሚን ድቁርሰና መኸከዶ ክርስቶስር ታለይቱሰና እንማኒዩ ክስታን አዋኺነ መንደርቱን ርግንኹን ውሬና ፍትሕ ተለይኖኻ ቤክስታኒት ዳበርድንኹን ለኽር ኪሰሪር ብሽራት ስኮዶ ብርጃርልክ ገእሲኒኹን ቤክስታንኻ አዋኽር ዱግን ለገድረኹ። ያኹሊ ጨቃድኖ እንተሊኩስነና ገሪቕ ዲክ እንክኒ ኒወክት ወዲ ኒወክት ልኽር ኒያካን ልኽር ኸዋስስ ተኩለ ጃር ትክሲንተት ናን ገድም የን ካድግኝኖ ኮድነው ላር ዋንቲሮ ገረሰለ የንተግናን ሊንግንቲት ነው ወሩ አንቀርነ ጀረብ ነው ወርኸ ኮደ ኒላዲታ ፍድጉዲ ይንድሉ ይነው አንተን ኸኮዶ ኺር ኺር ካብነ አባቴረው ይንግጅና ወሰናና ዋንተስና ከብተ ዮዲ ከኪደ ኮነ ንሲነ። አሜን። አባቴ ያር ትክሲንተት ናተክላት ግርም ና ሀይለ ይግጃሰና እንተ ስሙንሲ ከተብደነን ተኪያሁ ግን ውረድ አውነ ውድቅ አባሁን እርኖ መናን ወንቀርነድ ውሬገ ወንቀረውድ በኽት ውነኩን ህይወት ናንሲ ጉድረም ብሮክ ወንቀር ኑንጉሲ ኮዶ እንጋብቴውሊ ማለት እንጂኒል ከደንፍኖ እሪዩ ሺረኽ እንጂኒል ሺረኽ ፈርግኒ ነጂንስትኑ እርግነውሊ ናል ተከልኖ ወንቀርኖም በኩን ማ ህይወት ሰር። መርሐባ መርሐባ አባቴ፣ ገሪኽ ዲክ ማለት ድብዱኑ ነግጅድነው ዝያዳ ፈርሕ ደውዲ እማንሲ ሰውዲ ኢና አውርናርሊ ኢና ጥጠው ኢና አውስኮ ጀረብ ደቲዲኔክ ድም ዲኔክ ጋብድኒ ኩማ በስ ገሪኽ ዲክ ሸብጂ ስድኑ ኩና ጃር ትክሲንተት በጋ ኢዋን ቀረውረን ግናን አይ ደርብድ ለመለም ይስትንበቆ ለመየ እማ ንደም ብደኪረ ወንተርና እላ ኢድኖኽ የዋ አማን በአማን ኒአወይ ስደኩና ከግነናን ደንቢረ ወንተርና ወኒገት ይትአንግር ይከውዲክ ኒሰነግን መደብ እምባቕ ማለት ንግን ደንቢረ ዳስነ እላ ያኹልግ ገይናም ብና እማናን ደርብ ሰላማዊራ ደርብድ ከተብ ሴክር ፈሬክር ገድም ጨበርና ነንትን ቋልዶና ጉን ወክሲ አዶክ ቤክስታንን ርክድመት ገሪኽ ዲክ ማለት ሸሸወ ወንተረኽ ተከኩን ኩላ እና እንተ ሹሩኽ እሲት ንድ እስቲሮ ኽር ገረስተ ኢደናኹሊ ናሁመቲን ህምብናኹሊ ንካያጊነት ቋልስታ እማ መልሲ ጨበርና ሲክማ ጨበርና ሲኸንኹን ወላ እስቲሮ ኢነ ሹሩኽ ሲኖ ግን በስ ይን ኢነሹ ክብኖ ግን ኢነሹ ይን ብናካን ልቀደስኖ ግን ይና አክነንኻ ውረጥ አለብሳኽም ባኹን ማለት ይን እሲነ ሸኽኖኽ ኒትል ዝያዳ በርህት ደነንና በስ ግርም እርጎኽ ውረድ ይነ አደጋ ኩናን ኮኽ ዛት ምሕጫ ኮኽ ምሕጮ ምሕጮ ሰጃ መሪል አንኮረ መሪል ዳትና ኩንኩን ሁንማ ኒህትታ ይነ ሹሩኽ እስኒ ይነ ብርፍ ይና አክነን ውራን ባኹን ማሕለካት ገብሮ ነገረ ሰው ነናንም ባኹ ወክትሊ ይብዕብግ ይወን ቀረባቴ ዶንኩን። ጀኒ ተካፍ ወንቀራ ወረአይ ዋነን ነሻኒ ሱክሱራ ኹሰና ላድ ሊንሲኖ ሎም ተለያኹ ወንቀረ ሻኹክ ኺር ኺር ሊ ላ ጂና አኽሮን ነርመታን ሻኹን ተከው። ኒሽ ተከው ሻኹክ ስክሰን። ላገ ሻኹን ተዱ። ናን أول ጀርደውሲ እንተ ጠባቴ ገሪኽ ሐመድ ድኖግን ትምህርቲ ንክውድና ኹና። ናን ንኪሩኽዲ ኡናር ደኳኽዶኽዲ ኒድ እንደረስ ኮዶ ኡናር ጃብ ሴኳ ወክድ ግኝ ዋስኖ ብና። ግድም ናተ ክክብኖ ዋስኖኾን አኽነማ ናን ኢናኹል እንትኖ ይን ይነ ቤክስታን አኽረ ገረስታኩ ኢዱኑ ግጅድኖ እመን ግን ኒሳና አባ ሀብኒ ያኹል ወላ ይንገር አኾቲ ነውሊ እንዳኸጅሉ እርጎ። ናን እነተንባኹ ቤክስታን መርሒሮ ቤክስታን ንድ ውስቶ ሎምባኹ ኃላፊነት መይነኑ ደኮምባኹ ቁይሰሊ ጅእስተሊ ነቤክስታን ሕግታትሲ ከለብርየሎም ጀረበለ አን ዋስየሎምር ጀረበሊ አኒ አኾረት ግን አንፈራው ይስተኛ ውረት ለህምባኹን እሉ ውረት ንጃብ ነናን ነይነሻኒ ርግጅረ ሰና ይስተኹር ከተብስኹር ነከ አኽራሲ ክሂለላ ክርንገ ገምዶሎም እን ወንተስርሻኽ እምብነኩም መእልኒ ዛቱ በስ ገረድኖ ህምብድና ያኹለ ግን ኒልድ ብርፍዮ ወንቀርኖ ወላ ደምሕራ ያኽድኩ እልኒ ነወ ያኹሲ አወ ፍትሕ ለህክስራ ገረስታ ኹን አወ ፍትሕ እምበኩማ ነወ ያኹን ትኩ አካንሊ ምእመናን ኩስ ናህብረ ጂብ ድረኩን ኩርኹማ እንዳ ሀቢተ ሻኽለይ የኹላ አካን እምበኩማ ወላ ወረቀትትካያ በስ ኒስ ሊንገር ቋሊሉ ወራሲ ማ ገድም ኩላውድ አከ ገስእና ጂበ ገሰነ እሲ ይስተካየደ ኩስተኹን ኒት ወንቀረ ጀረበ ኩና ንድን ተዳሕነሊ። አሕኒለት ብቲ አነ ኩና ግላስ ድዋኑ ግስግ ይኸ ኮደ አሕኒለት ብቲ ግዩን ሰነ ነጉረት ዳሕነ ብሰላን ነርቦት አሕኒለት ብቲ ነኩን ይንነ ይነከው ዋኹት እንዴንኻ ኒሰነይኖ ጥራሁ ሰነ ጉይ በመ ዳሕነ እውን ክት ዩን ግስግ ሌንገር ትግላት ላርእይ ግን አንኮ ዘይርእይ ስኽር ውያ ዝያደ ነ ቃኑን መህርሰው በተስፋዝጊ በዓውቴረው ከደገር ተመኩረሻውን አዋነነን ዝያደ ጂንስ ሲድንት አን መላክን ይርእይ ውያ አከን እነ እስታኹዲ እነ አኾም ባኹሊ ላዶን ክቱብት ጥርዓንኮስ ስክስረኩ ሊመር ወክት ስክስረኩ ሊመር ስክስሩ ጃበረትንያስ የእርጉኹን ንክኽር ድሞ ወንቀረኩን እንኩኹን ውሪል ገይኹን ገይኹመከ ንሽቀይኹ ይሮ ወንቀራ ዋጅብ ግን ወንጌል ኒሰን ግን መርሐኹና ሌነ ወክት ሰልፍ ኩላውድ ሊነርሊ ጨራ ሰማዕ አኽሮ ከገረሳኹ ባርግ የኩና ሰማዕ አኽሮ ነገረሰው አተው ልድማ ረፍ ልድማ የው ይን ጨገምኒ ሰርነም ብነኩን ውረ ካቢትነን የው ናሹት ልዘለን አተው ልድመኒ ውረ ካቢትነን የው ረኢስ ክስሮኽር ሊነር ወክት ፈተንተው አከ ግን እማ ሌነ ወክት ከተምንኹን ወንተስቶን ነገረስላ ኩት አወይሲ ደክስቶና ጉዳይናውሲ ኩት አወይሲ ደክስቶና ገረስረኩማ ውረት እን ወክት ውሮ እሉ አርበመ ውርኹን እሉ ሌነ ኡናርመ ውርኹን ሴኾ ኡናርመ ውርኹን እሉ ወክት ኮሱ ቋልዶ ወንቀራታሲ እንጃበረስተያኹሲ ድምሮ ሊመርሲ ስኩስና ጃበረነሲ የእርጉኹን ምብላስ እርሊ ገኢጋኹከ አኾመኒ በሊስ ጨበረኩን እንኩኹን ይነሉ እንቀሪንስ ማለት እዩ። እና ነበኪትሮ ነገረሰኩ ኢነ ወሪኸ ኢነ ጨገምሱይ ዋስሮ ነገረሰኩ ኢነ ስክስናኽሲ ዋሰጋሁ አገን ኒደ ወይስም ዶክሲነ ኢነ ከያግነ መርክ ሰራ ጨገም ትጊን ይህን ዶክኖ እንኩ አወይስ ዶክኖ ቆምስ አከን ሊቀ ካህናትም በኩኒ አወይሲ ሊቀ ካህናት ዋሰልየን አቡነም በኩኒ አወይሲ ንኽር ዋሰልየን ኒደ ወይስ ጉዳያት ናን ላላዶን ትክ እንሓበርነ ሰና በሊስ ጨበርነ ኢኑን ግስ ወክል ሺራ ደኮክ ቅርፍብ ደኮክ ወንቀርኖ ግረም ብናሆን ወንረቀት መልስ ውንዋስክን ብሓነግን ቋለኩን ልውሪ ከቋረ ረቀት ላገሽ ለየን ገሺ እርፍፍ እድሮሉ እምበድሮሉ መን ቋልዶሉ መን ኔስ ከወድረ ገረሰኩ መን ደንብርን ክሱሰን እኒል ጋብስተር ገው ጋብት ዋስነው ሰና አከን ላሁኩም ተገፍገፍ ትምር እንታሁን ዓሳ ትምር እንታሁን ዓሳ ይስተ እርገው ጋብ ድሮ ዳም የመምሶ ብርብ የእርጋኹ ግጅ ይስታኹ እምበኩና ውሪ ምኽንያትት ግጅ ይስትኹን ማነ ኸውሪኹ ማዕሰ ይስትኹን። እነ አዳም ወራኒው ጠብሖም ባኹ እሞ ኒከውት አገልገል ድሮ ብርፍ የእርጋኹ ንሽቀ ጃርኹ ውረ እውን ግን ይደውሰ በሊስ ንድኹ ጀረብነኩን እንጀሚ አዋሃብ ዲነ እጀ ኢድንኹን ንክኸ ውረ እንቶ ደውስ ዲኒ ይኹን። እንተመልከታኹ አካልሲ ክቱብት እስረ ደንቢ ግርገሻኺን እንተርነኩን ይረከው አኽረ እንትሮ አካልት ጋብ ነኽር ጀረብ ዲሮ። መበሊስ እንግግረ ሀር አክረን ዶክሲነ ኮ ወይስ እምባሁሊ ድምቶል ገረሰ ግረ ሀር አክረን ዶክሲነ ይነ ጀረብ ደክ ማለት። ደንብርን አዳም ጃበረኽር አከን ነና ንክኽር እንተንባኹ አከን ኒወክትሊ እንዲን ውረ ይኹን ውረ ኸእስ ይኹን ክሱሰን ካሰን ይነት ቋላኹት ነናን ከተበህምበው አከን ምር ነናን ህምባኹ ንጋበው አከን ምር ላትክ ሰው መና እንእሰምበው ንክኸይን መቕርሕነ መኒዲ ንክኸይን ኒዲ ከደምነማ ኒንኽር ጋርሲሰፍ ማለት እምበገኒድ ግንን አን እና ይነና ያኹ ደርብል እንትን አክነን መሰል ቤክሳን ኡራኹና ይነጋብድ ዋስነ ይነጋብድ ሺዊ ነው ቤክሳን ኡራኹ ሲነ እውን ግይነት ገባ። ጌብሮ ነገረሳኹ ወለላ ገረሳኹ አከን እነ እዳምኒን አን አገልገል ዲየሎም ግን ያኹ አከን ኦኬይ አዋሃብ አገልገል ድሮ ነገረሳኹን አዋሃብ ነከለ ብርኖ ገረስ ነው። ቅዳሴ ግዕዝት ቀደስሮ ገረሶ እንባባት ስእለታት እምበው ስመናው እንባባት እምበው ስይን ይነላውት እምበብድኖሎ ዲያቆመ ብሊን ዲሮ ህዝብኸ ብሊንት ከለብርድኖሉ እኒ ገረሰ ለሎም ብሊን ሳኽለመ ግዕዝድ እንካ እንዲት ካየ ደክሮ አዳምኒን ይዓቕም ሻኩመ ይግርሻ ኩመ ከለብርደ ገረሰኩመ ይናኹ እርናስክ ይናኹ እንትራስክ አከ ገኝን ምሉእት እንጂናና ይጀረብነኩን ይናኹ ድዋስነ ጀረብነኩን እንጂ ገጃኹ ሰነ ወንጌል የኩና እንኩ ሹት ጀረብ ራኩሲ እንኩ ጨረኽር ወር እንኩ ዳንክር ኒሰነ ጀረበት ኒስ ፈህሚ የኩን ውሪኹ ኒስ ፈህምድነ ጀረቢን ውሪኹ ኒስ ሲድነ ጀረቢን። በገነጭ ገብምኔን ነትከ አኽጊ ይነኮልት ተርዮ ይነኮልኽር ይነሻን አብልም በው አዋኺነ መንደር ተናሁን ይነከ አዋኺነ መንደር ትሙሰመናሁን ደቆኽ ድግም ይነ ክርስትኒኹ ሲ በርበር ነንሉ ውረድ ውረድ ዲደትም በው ደገም ስገው ይንዋስ እግነው ገይገው ውረድ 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 እስቲገው ይነ ደንቢረውን ተስድሮ ውረድ ውረድ እስቲገው። በገነ ድግምኒን ሻን ኸርከው ግን ይን ንክኽርነ ከውኔን ግን ንክነድር እንትኖ ጃርትክ ሲና ጫዕተው ኡነኽሲ ወነነው ውርአኩ ግን ያኽሲ ቆልትኽር እንክጡብትኽር ነዳም እንትን ስክስድነ ምደና ወንተስረ ገረሰ ጋኹአከን ደኩሲነ ያኹ ክጡብ ጀረበክ ማለት ግን ሊንገር ሰልፈ ኡድነ ምደነኩ ሊንገርሊ ጃበረት ኡኖ ከእርግንኹን መልሲ ጨበርነኩን ከንኩንኹን ሲኾሊ ደኩነኩን እንኩንኹን ሌነ ወክት ጨበርንኹን እንትን ከተብ ደናኽ ወደሓንታኹን ተድዋነ ደንቢ ኮፕን ይኹ አታች እስዲኔ ፈስና ሲረ ገረሰ ገኹአከን መደኩነኩን እንኩንኹን ወይስ ወንቀርንኹን እንስርዓተ ኣምልኾ ርኹት ቋላኹ እኒልህም ባኹ ላርእሲ መሕደሪ ኹት ቋላኹ ኣጃ ስርዓተ ኣምልኾ ርኹት ቋላኹ መላኪ ይነት ቋላኹት ካሰን ኣቡነ ይናኹ በገይን ብሊን እስከ ዳሕነግን ጨገምትግኒን ናህበግኒን ይኑ ንግስ ከውስካ ያተክለብ ንግስ ቢነሹት ገመጭ ረርስ ነኩን እንኩንኹን ንክ መላኪን ኣቕትረና ንክ ኣቕትረ ይነንቲ ኣኽነሻ ኣቕትረ የግነን ዲማ ንግን ልውተን ሸኽላን ኣቕትረ ይነ ይናኹ ጀረብነኩ ይነናይ ጀረብነኩ ንሂትል ነከትኖ ንሂትል ሰበትኖ ላቆል ኣኽነ ጀረብደኩን ላናሪ ናኹ ዝያደ ላናሪ በልንጋ ይነዲ በልንጋ እንዴት ኣኽሮ ቱና ሓበርስነ ኒን ጃብረ ሰረከ ይን ላለበከ ኣርከግነ ይግጃ ወሰነ ሐዋርያት ላለበከ እርግኖ ላ ሓሳብ እርግኖ ያወሰነ ላኹ ኣከግነን ፋሒሮት ማለት ትትገሪዩ ስላት መሓክረ ሰመሎም ገመር ድባረ ኣኮ ከተብሰላ ላኹ ላኹት መላኪን ናሁ ከተብሰ ሻከላ ኺርኺር ሻከግነ ይን ይነነበክል ኺርኺር ለብድነኽር ዋንትነን ጃብረ ይነገረስነ ሊንማ ባሓስነ ይነሹት ኽር ናልካያኽ ግን ይንር ይነሹት ባሓስነ ይንር ሒምንተ ዋኒሮ ነዱ በልንገ እንደረ በልንገ ነረ ይናር ነበክል ሓውስ ናኽር ዋነግኒን ኒስር ደለይድ ነጀረብደኩ ኺርኺር መንገድ ነጀረብደኩ ናውግላ ዓገነ ተዓምብነን ዓውቲተ ግናኽ ደርብ ኣኾ ቋለስ ተለለኒ እነ ይክል ዋስ ዘናኽር ኮትኖሎም እነ ወንቀራታሲ ኮደ በርህትኖሎም ዝያደ በኽትስ ኮደን ተትወኩን ኣንኸ ንሰነ ቋለስ ተኩን። እጀን ኣባቴ ኮዳ ኳነን ነከዲነ ውልድ። ማ ኮዳ እምበክተከለለ ካርነኩን ወንቀሪል ኣቕታኹ ግን ምብላስ እንትን ውድናኹ ጃርደው እንተትባ ዳዊት፣ ሰናይት ግርማይ። መርሓባ ይሻናው ውረር ግድንኹን ወድርን ሰጋብያ ማለት ይርአይሲ ምልመል ኣስተምህሮ ውድንኹናኒ ጃርደው ሲንተት ዲማ ዋንታ ኣንየሪ እኳ ማለት ኒን ኣልቢ ጥድግና ወሰና ኸ ቋለስተ ኩለናን እንትግርኛ ሲንን ግን ጋብና ኩሉ ግረ ይነቀሉ ከትግርኛ ላኸይሮሎም ዋሰኒን ላ ቃል ዋሰኒን ዲያስፖር ኢል ምናኽር ማለት ግን ኒስተ ብድኖር መታን ከኣን ይትቋለስታ ኩሌታ ይታ ወለና ይንን ይነጋብት መህርስነ ሻኽንኹን ይነቁር ዲያስፖር ህንበውሲ መህር ድነገምድነንሎም እን ዩቱብ ልገበን መነ ዝኾን እነ ትምህርቲ ላኹክ ኒክ ኢለሻኹ ብሊን እንግሊሽ ዲሳኸ ገመን እን ኣይ ኣካንሊ መህር ስሩማ ሙዚቃ ደው ነገሌ ደው ፌስቡክ መቋልኒ ልድኽር እን ይንንኽር መህር ስንት ደልደልንት ይነቁር ምናደኸ ኮደ መህር ስድንት ማለት ላኹክ ኒ ዓቕምት ነርአር ይትክ ጂንገ መኒ ጋበ መኒ ምህሮር ዓይነት ገመን ማለት ላኹ ማለት መደብ እስተን ጸሎት ኮደር ማለተይሲ ኢና ብሊንት መህር ስኑ ልፈርንት ሊንገረኸ ኣን ምናደ ምናደ ሽዊድንሊ ኣንተም ኔተር ማለት ኣይ ውራይ ብሊነኽ ማለተይሲ ኣይ ውራይ ብሊነኽ ኦረርሱንሲ ክኻን ኣከመኒ እሪው ኣከመኒ ኦረርሱንሲ እን ቀሺረ ይናኹታ ይተነት ይነ መጥጠጠውየን ንሽቀ ኸበህር ወክኒ እን ሽዊድን ኣከንኽር እነ ደሽክሊሰ ኣከንኽር ወለ ለበስጊኒ ምናደምና ገብስተዋኑንሲ አይ በዓላት አከንኽር አይ አካናት ቋልስተውሊ ይነ መጡ ተጠውየን ወለ ለበስጊኒ ይነ ነብረስ ይነ እንቁናኽዲ ትባረኽድኖ ነገረ ሰነኩ። ኒንኽር ንሽቀኽር እና ይነ አንጻር ጎህንበውት ውኖ እንሻዕኖ ኩሎም ይነትኸ ሞራልዲ ኮድሬ መሱነድ አከነኩና። ኒል ኮድረ ማለት ድርንያኽ ማለት ብስተኹ ህምበነኩ ከውነረ እንደረ ማለት ኒል ፈረኹር ውርሃበት እርስተኹ ላኒ እርእኒ ነው ላዶን ኸነት ብሊን አኽድነ ጀረበነኩ ላዶን ኸፈርኖ ኮድሬ ነረ እንደረ ጋንገነኩኒ ሲግናል ምልምል ማለተይስ እነ ማለተይስ መትከል ምልምል ምናደ ምናደ ኮደ ይነ ካህነት ይነ ቁምስኒልት እንተረንኽር ወናውክላትናኽን ኦዋልነንኽር ወኮደን አቅሽሽትናኽን ነረ እንደረ ይድን አከነንኽር ኮደ ማለተይስ ማልእስኒ እንትኬትናው አኸን ወለን ሆቴል አከን ኸም ማሕበር ብሊናኹ ናው ገሪው ልትፋናይ ተቕቱ ግን ይንን ገረስነን ሎ መዲመ ናኸይነ ኽርኽል ንግና ነጸበብ ረምረሪትና ሽቡብ ረምረሪት ኣይታ ሞራል ተስፈዲዲ እንላት አክነዲት ቋሊስነን ሎምኽር ኒናው ናው እሰናኽ ጉኢግዲ ቅንኣዲ ከረፍድኖ ሕንግር ይነድግን ግንግራ ከረፍድኖ ነገረ ሰኒኒ ሸንኽር ይነድ ከረፈነንኽር ይነው ቆልዕ ይነው ነት ለገድ ህምቦስ ከረፍድኖ ሎም ገረ ሰኒኒ። ሰነዋ ዋንቀር ጊድ መዋንቀረ ኣና ወንቀረ የሪ ኒሰነ እስደነን ማለት ወንቀራ ክግታ ኒሰነ ኣከን ዮግን ርእቶ ሰነ ኣንገምዳኽ። ኦኬ፣ መድሓነ ግን ሰልፍ ወንቀራ። ደንኮን። ኦኬ፣ ነጃ ደውሲን ኩት አቡ ለሄም ትንሴ ውግን ተከኩለ ማይክ ስብድረጋቤ አቡ ለሄም ትንሴ ከተብረምረ ብራኬት። ሄለ ናንስ ጉድነስ ገቦለም ቦክነ ኮምፒውተር እሞ ኣን ወንቀረ ሻሆን ሰሊም ግን። ኦኬ፣ ግጅ ሰሊም እጀ እላ ማለት ግን እጀና ሰሊም ዋንቀሪ። በስ ዋንቀራስ ድርም ስዲነ ዋንቀራ ናቅስ። ያ ተወል ተወል ድርንገር ግን ድርንገር ግን። መርሓባ ኣባቴ ጃርትክ ሲንተት ነ ትምህርቲ ዲ ነ ይጨርዩኑ ግጅነ ሰናክ ማለትን ሴኳ ዶል ንስከ ትምህርቲ ዲ ንስከ መምርሒ ዲ ውስቶናም ቦ ኒው ከይነልት ግን ማለት ይንከይንትናጋ ኣህሮ ግን ኣከ ጋንጋ ገድም እንተልት ሺዊ ኖ ግን እንትን ጃር ስቆይሲ እንተት ግራ መቃቃ ዳኢመን ንበክሲ ንኣካን ል ሰገሶ ናልንግል ኣተይሳ ኳህነዲን በጋ ኣን ወንቀረ ይርላሪ ድርንገር ግን ንይት ዋስ ንኹን ኦኬ ንሃሆካ ገድም ይን ጀረብ ናኽስሊ ገኢኖ ኣክነን ጉር ፈርግ እምባኹን እን ኣቡናት ይነውዲ ቫቲካን ድሕጊዲ እን ኣቡናት ይነውዲር ነበክል ውረኻ እምባኹን እነ ዶር ካርዲናል ይናኹ ነት እምባኹን ነበላዱኽ ሻሆሁም ባኹ ደርብኻ ውረቶቅ ኣኽራ እንደረ ድኹድ መ ኒእውስትና እሞ ቫቲካን ኒእውስትና ውረድ ለመለም ይስታ እንኳ ኣመራ ሰጃ ኣመራ ለመለም ይስቱኽ እንጋርኻ ሃባኹዲ ባራኹዲ ኒው ላሁክ ኒ በለድ ልግን እነ ፈርግ ኔስ መምርሒ ኡደነንና። ጄናን እን ፍትሕ ስቋላኹድ ወሪኸ ከይዝስ ዋነን ጨገም ዋነን እኒልህም ባኹመድ አደራ ወንቀር ሰኩር ካበኩር። እነ ይነ ሺዋን ይነ ጋብጽ ሲኖ ግን ግእዝ ራይት ይስትናኽር ይንነ ስርዓተ ኣምልኾ ግእዙ ወሪ ግእዝ ተኸተል ናኽር መላኪን ስርዓተ ኣምልኾ ይናኹት ቋላኹሲ ይነ እቡናት ግይነት የመመው ይነ ጋብሽ ይዊኖ ቤክሳነ ቀድሮ ነንበቲ። በገነ ኮሚኒተ ሪኸ እነዲ በብሊነው ኒል እረር ስረሪ ኣካንሺ በንበው ብሊን ናጋብድ ሺዊ ድኖ መህርስ ድኖ መሰል ሻኽኖኽ ኔስ ሲሮ ሎም ገረሳ ኸኦብን ግን ኢረን ናጋብሰ ራሕከያን ይን ገድዕስትኖም ብነኩን ይን ጨገምስኖም ብነኩን ይን ይነጋብት ረንተ ጋፍስ መህርሳ፣ እንተ ጋብን መህርሰ ክምተ የነኩ አኽለማ እነ ንደርብት ይም መሰል ሻሕንኹን መሰል ቁርግን መሰል ቤክሳን ውራኽ ሻሕንኹን መሰል እምበለት ኹር ዋኽ ሻሕንኹን እንጨገምና ውረን ግን ህምባው እኒል ህምበው መትአርደት ስኩርነ ነከውሲ ከቲሲኒ ኩሎም ለየ ከቲነ ከቲዩኽ ማነ ጀዩኽ ናዕሰዩኽ ከለብርኽ ናን ውራ አኹን እውን ግን ነን ይደውሰዮ ኒነ ርስረሻ እምበልንግልግ ኒ ክድመት አሕገው ከደመ ውርሻ ኒልህምባው ብሊን እርጋሖኸ ደንቢ ወሪ ብሊን ስመኸርሶ ብሊን እሲረሻኩ ወሪ ኒተካኹ ብሊነ እሪ ኮንትሮል ሻኩ ኒ ማሕበር ኹራ ወሪ ሊነ ርካበ እንተኒኹ ብሊነ እንትረሻኩ ይን ይነጋብት ጀረብና ነከውኔት ዲ ይን መቕርሕነ ጀረብ ገረስነ ሊነ ወነነ ነኩነን ኩኑ ቋልድኖ ንጀረቢን ዋዝድኖ ንጀረቢን ንዲ ንዲሲ ይስቶ እንክቱብዳ ግሊ ከው አኽሮ እነ ካርዲናል ሊልም ባስኽር ጋብስተን ኒርአይ ውረን ግን ክቱብት ከተብራኹዲ አካልት እርዶ ግርገሻ ኽሮ ጋብራኹዲ ኒት ኒቱ እሲሮ ልገረሰ ኹአከ መርሐባ እሲሮ ልገረሰ ጋ ኹአከ ውረን ግን ኒት ገረስ ደጋ ውረን ግን ኒት ጨገም ነዳምኒ እንተ ጋብት ዋስጋ እንተ ጋብት እስተለልኩም ውረ ሰበትት መልስን ሂሩኽ ጀረብነኩን ይስተን አካልት እንትሮኹር ምብላሽ አኽላኒ በገ እምቤክሳን ኡራኽሲ መሰል ናኽሲ ገብኹነ ይስቶ ሸከይ ሰነ እዳምኒ እን አካል ኒኹል ዛቱ ቃስራኽ ይን እንደርብስ ሻኽንን እንደርብ ሻኽድን ህምደናኹት ክቱባትድ ወንቀርድን ህምደናኹ ካልድ ወንቀርድን ዋንትደነን አንክ ግን አነ ሐበርሰ ያኹ ትክዩኽ አከገን ሰግራህ ረአክረን ወይስ ደኩሲና ይኖ በስ ንሂትል ሸኽስ ረሽ አኩን አዳምኒ ሌመ ወክድ ወንቀርድነ ደንብስ ይኾርሲ እመ እዩ ወንቀርኑ መብላስኸ እርድኒ እውለና ደኩሲና ወይስ እምበውል ደኩሲና ወይስ ደኩሲና ይስደን እንከልጊ ትውሮግን ቤትሊ በገ ደርብስ ሻኽኖ እንደርብ ሻኽል ድና ምዳናኹት ሐየም ስጋን ይት ኦጥራኽ ዒል ስጋ ናምርአከን ደኩሲና ያ ከወይስ ወንቀርኖም ከወይስ እምበውል ደኩሲና ኒያኹ ክንሲም ዋስነሉ ውረት ቤክሳን መት እርደት እምበክ ሸከይ ሰነት ገእየን እንሲን ኦጥራኹን ይኹ አልዳ።